ཇུ་ལེ་ཞུས་ཏེ་ཏེ་ནེ་ཡང་གསན་མཁན་དང་གཟིགས་མཁན་ཚང་མ་ལ་ཏེ་ནེ་ད་ང་ཏང་འདི་ཡ་གི་འཕྲོས་ཧ་ལ་ལེ། ད་ཏེ་ཡང་ཏེ་ནེ་ང་ཏང་གཞོན་ནུ་ཕོ་མོ་ནོ་ནོ་ནོ་མོ་གུན་ལ་ཏེ་ནེ་ང་ཏང་འདི་ཡ་ང་ཏང་དལ་བ་བརྒྱད་དང་འབྱོར་བ་བཅུ་ཡང་ནེ་ཏེ་ནེ་འབྱོར་བ་བཅུ་བོ་ང་ཏང་ཤད་དིན་ཡོད། ཏེ་ནང་ནེ་ཏེ་ནེ་ང་ཏང་རང་འབྱོར་ཙོགས་པོ་ཚར་ཏེ་ཧ་ལ་ལེ། ཏེ་ནེ་ད་དེ་རིང་གཞན་འབྱོར་འདི་ཡ་ང་ཏང་གཞན་འབྱོར་ཡང་ནེ་ཏེ་ནེ་དང་པོ་བོ་ཀ་བ་ང་ཏང་ཏེ་ནེ་གཞན་འབྱོར་ལྔ་སྤེར་ན་ཡང་ངས་དེ་རིང་ཡང་སྐྱར་ཅིག་ཧ་ལ་ཡང་རི་པིཊ་ཅོ་ན། ད་ཏེ་བ་ཏེ་ནེ་ང་ཏང་རང་འབྱོར་ལྔ་བོ་ཅི་ཨིན་ཀྱག་ཞུ་མཁན་བོ། ཏེ་ནེ་ང་ཏང་the five qualities that come from outside circumstances ཞུས་ཏེ་ཧ་ལེ། དག་ཏེ་ནེ་ང་ཏང་རང་འབྱོར་བོ་རང་ང་ཚང་དགོས་ཤེས་ལྔ་ཧ་ལེ་ལེ། ད་གཞན་འབྱོར་བོ་ཏེ་ནེ་ང་ཏང་ཕི་ལོག་ནེ་ང་ཏང་ཚང་དགོས་ཤེས་ཡོད་ཀ། ཀ་བ་ཏེ་ནེ་ང་ཏང་outside circumstances མོལ་ཏེ། འོ་ད་ཏེ་བོའི་ནང་ང་ཏེ་ནེ་ང་ཏང་དང་པོ་བོ་ཅི་ཡོད་ཞུ་ན། ཏེ་ནེ་དང་པོ་བོ་སངས་རྒྱས་བྱོན་ཞུས་ཏེ་ཧ་ལེ། ཏེ་ནེ་སངས་རྒྱས་བྱོན་མཁན་གཉིས་པ་བོ་ཏེ་ནེ་སངས་རྒྱས་ཀྱི་ཆོས་གསུང་མཁན། ཏེ་ནེ་གསུམ་པའི་ཀ་བསྟན་པ་གནས་མཁན། ཏེ་ནེ་བཞི་པའི་ཀ་ཏེའི་རྗེས་སུ་ཏེ་ནེ་ང་ཏང་འཇུག་པ་ཞུས་ཏེ། ཏེ་ནེ་ལྔ་པ་བོ་ཏེ་ནེ་ང་ཏང་གཞན་ཕྱིར་ཧ་ལེ། ཏེ་ནེ་གཞན་མའི་ཕྱིར་སྙིང་ཐག་པ་ནེ་གཞན་ཕྱིར་རྟག་ཏུ་ཟེར་ཏེ་གཞན་མའི་ཕི་ཡ་ཏེ་ནེ་སྙིང་ཐག་པ་ནེ་བརྩེ་བ། ཀ་བ་ཏེ་ནེ་ང་ཏང་ཨིང་ལིཤ་ནང་ང་ཏེ་ནེ་སངས་རྒྱས་བྱོན་པ། A Buddha has appeared in this world ཞུས་ཏེ་ཧ་ལེ། ཏེ་ནེ་གཉིས་པའི་ཀ་ཏེ་ནེ་ང་ཏང་དམ་ཆོས་གསུང་ཞུ་མཁན་བོའི་ནང་། His having taught the precious Dharma ཞུ་ནའང་འགྲིག་ཡ་ཊི་ཅིང་ཞུ་ནའང་འགྲིག་ཧ་ལེ། ཏེ་ནེ་གསུམ་པའི་ཀ་ཏེ་ནེ་བསྟན་པ་གནས་པ་ཞུ་མཁན་བོ་ང་ཏང་ཀ་ཟུག་ཞིག་ཞུ་ཨིན་ཟེར་ན། The existence of his doctrine ཧ་ལེ། ད་ཌོག་ཊ་རིན་ཞུ་ན་ཏེ་ནེ་སངས་རྒྱས་ཀྱི་བསྟན་པ་ཞུ་ཨིན་པ་ཌོག་ཊ་རིན་ཧ་ལེ། ད་ཨིན་ནའང་ཡང་ཌོག་ཊ་རིན་བོའི་ནང་བསྟན་པ་ཟེར་ན་བདེན་པའི་ད་ང་ཏང་དག་ས་བོ་ཊི་སྐད་དེ་ནང་ཧ་ལ་ལེ། ཡ་ང་ཏང་བོ་ཊི་ལེང་གུ་ཨེཇ་ནང་བདེན་པའི་ད་བསྟན་པ་ཞུ་མཁན་བོ་ཨི་ཟུག་ག་ཌོག་ཊ་རིན་ཞུས་བཏང་ཅེས་མ་གཏོགས་བསྟན་པ་དང་ཌོག་ཊ་རིན་གཉིས་ཀ་ང་ཏང་རིག་ན་བདེན་ད། ཏེ་ནེ་ང་ཏང་ཨིང་ལིཤ་ནང་ང་ཏང་ཐ་སྙད་ཞུ་བ་མི་རུ་བ་ཝརཌས་ཏེ་ཙོགས་པོ་མ་ནེ་ཐོབ་ཅེས་མ་དཀགས་པོ་ཡོད་ཀྱག་ཧ་ལ་ལེ། ཅི་ཟེར་ན་བསྟན་པ་ཞུ་མཁན་ནི་དོན་དག་པོ་ཁོ་རང་བདེན་པའི་ད་ཧ་ལས་པ་རྒྱ་ཆེན་མོ། ཏེ་ནེ་མ་ནེ་ཚད་ལས་འདས་ཀ་ནེ་ང་ཏང་ཏེ་ན་ཞུ་རྒྱུ་མང་པོ་ཞིག་ཡོང་ཅེས་ནོག། ཀ་བོ་ང་ཏང་བོ་ཊི་ཡང་ན་ལ་དྭགས་སི་སྐད་ཞུ་ནའང་མི་འདུག། ཡ་ཏེ་ནེ་ད་མང་པོ་ཞིག་གིས་ཏེ་ནེ་ཊི་བེ་ཊན་ལེང་གུ་ཨེཇ་ཞུ་བ་ནོག། ཏེ་ནེ་བོ་ཊི་ལེང་གུ་ཨེཇ་ཞུ་བ་ནོག། བོ་ཊི་སྐད་ཞུ་བ་ནོག། བོད་དི་སྐད་ཞུ་བ་ནོག། ཏེ་ན་ཙོགས་ལ་ང་ཏང་ད་བུ་ཊཱན་ཙོགས་འབྲུག་ཙོགས་ཟེར་ན་ཁོང་ནི་རྫོང་ཁ་ཞུས་ཏེ་མིང་བཏགས་ཅེས་དང་ཧ་ལེ། ད་ཏེ་ནེ་ཅི་ནང་མེན་ནང་ད་ཀ་ཟུག་ཞིག་ཨིན་ན་ཡང་དོན་དུ་ང་ཏང་བོ་ཊི་བོ་ཏེ་ནེ་བོད་སྐད་ཧ་ལ་ལེ། ཏེ་ནེ་བོད་ནེ་འབྱུང་མཁན་ཅིག་ཡོད་པ་སང་འོ་ད་ཏེ་ནང་ང་ཏེ་ནེ་བཀའ་དང་བསྟན་འགྱུར་ཚང་མ་ཏེ་ནེ་ང་ཏང་དག་ས་རྒྱ་གར་རི་ཏེ་ནེ་པཎ་ཆེན་དང་ཏེ་ནེ་པཎྜི་ཏ་དང་ཧ་ལ་ལེ་ཁོང་གུན་ནི་ཏེ་ནེ་ཏེ་ཚང་མ་ཏེ་ནེ་བོད་དི་ནང་ང་ཕེབས་ཏེ་ཏེ་ནེ་བོད་དི་ནང་ང་བསྒྱུར་ར་མཛད་ཀྱག་པ། ཀ་བོ་ཊྲན་སི་ལེ་ཤན་མཛད་ཀྱག་པ། འོ་ཏེ་འོན་ཏེ་ནེ་བདེན་པའི་ད་ཨིང་ལིཤ་ཞེས་ཏེ་ནེ་ང་ཏང་ཐ་སྙད་ཙོགས་པོ་ད་ཌོག་ཊ་རིན་ཞུས་བཏང་ཅེས་མ་གཏོགས་ད་བསྟན་པའི་ཏེ་ནེ་བདེན་པའི་ཁོ་རང་ཇི་མ་ཇི་བཞིན་ཅིག་ཐོབ་པ་མི་རུང་མོལ་ལ་ནོག་ཧ་ལ་ལེ། ཏེ་ཞུ་ཅེས་སི་དོན་དག་པོ་ད་ང་ཏང་བོ་ཊི་བོ་ང་ཏང་ཏེ་ནེ་རང་སྐད་པོ་ཞུ་ནའང་ཧ་ལེ་བོ་ཊི་བོ་མ་ཏེ་ནེ་ཚད་དང་ལྡན་མཁན་ཅིག། ཏེ་ནེ་མ་ནེ་ཧ་ལས་ཤེས་སི་ཏེ་ནེ་ཕྱུག་པོ་ཞུ་ནའང་ཏེ་ནེ་གཏིང་ཟབ་མོ་ཞུ་ནོག། ད་ང་ཏང་གཏིང་ཟབ་མོ་ཞུ་ཅེས་དོན་དག་པོ་ཏེ་ནེ་ང་ཏང་ཌེབ་མ་ནེ་ང་ཏང་ཚད་ཅན་ཡོད་ཀ། འོ་ཏེ་བོའི་བཞག་སྟེ་ཚད་དང་ལྡན་མཁན་ཡོད་མཁན་བོའི་བཞག་སྟེ་བདེན་པའི་ཏེ་ནེ་ང་ཏང་དག་ས་ཨིང་ལིཤ་ནང་ང་ཏེ་ནེ་ཏེ་ཅི་ག་ཙོགས་པོ་ཐ་སྙད་ཙོགས་པོ་མ་ནེ་མང་པོ་ཞིག་མ་ཐོབ་པ་སང་ཏེ་ཟུག་ག་བོར་ས་ལ་ནོག་ཧ་ལེ། འོ་ཏེ་འོ་ནོག་དག་ས་ང་ཏང་བསྟན་པ་གནས་པ་ཟེར་ཏེ་the existence of his doctrine ཟེར་ཏེ་ནང་ཧ་ལེ། ད་ཁ་ཅིག་ཌོག་ཊ་རིན་ཁ་ཅིག་ཊི་ཅིང་ཞུ་ནའང་ད་མ་ནེ་མ་མང་པོ་ཞིག་ཞུ་བ་ནོག་ཧ་ལེ། ད་ཏེའི་རྗེས་སུ་འཇུག་པོ་ཏེ་ནེ་ང་ཏང་བཞི་པ་ནོག། ད་བཞི་པ་ཅི་ནོག་ཟེར་ན་ད་ཏེ་ནེ་ཏེའི་རྗེས་སུ་འཇུག་ཞུ་མཁན་ནི་དོན་དག་པོ་ང་ཏང་there are ཏེ་ནེ་followers of the Dharma ཞུས་ཏེ་ཧ་ལ་ལེ། Which continues. ད་ཁོང་ནི་ཏེ་ནེ་བསྟན་པ་རྗེས་སུ་འཇུག་མཁན་པོ་ཏེ་ནེ་བདེན་པའི་ནམ་ཞིག་ཚུགས་པ་ང་ཏང་འཁོར་བ་གནས་སིན་སམ་ས་ར་གནས་སིན་ཧ་ལ་ཨེག་ཛིསྚ་ལུས་སིན་ཏེ་ཏེ་ཚུགས་པ་ང་ཏང་ཏེ་ནེ་ལུས་དགོས་ཤེས་ཅན་ཅིག་ཨིན་ཀྱག་ད་ལེ། ཏེ་རྗེས་འཇུག་པོ་ཡ་ནི་ང་ཏང་ད་ཌི་སའི་པལ་ཞུ་ན་འགྲིག་ག། ཏེ་ནེ་ང་ཏང་ ཏེ་ནེ་རྗེས་འཇུག་གི་སློབ་མའང་ཞུ་ནོག་ཏོ། ཏེ་ནེ་ང་ཏང་བོ་ཊི་སྐད་དེ་ན་སློབ་མ་ཞུས་ཏེ་ཧ་ལེ། འོ་ཏེ་ནི་ནོག་ཧ་ལེ། ཏེ་ནེ་ལྔ་པ་བོའི་ཀ་ཏེ་ནེ་གཞན་ཕྱིར་སྙིང་བརྩེ་བའོ་ཞུ་ཁན་བོ། ད་ཅི་ཡོད་ཀྱག་ཟེར་ན། There is a love and kind supports from others ཞུ་ན་ད་ཏེ་དགེ་བའི་བཤེས་གཉེན་ནི་ཀ་ང་ཏང་ཐོབ་ཅེས་ཨིན་ནོག། འོ་ད་ཏེ་བོ་ནི་སྟིང་ནེ་ཡོང་ཅེས་ནོག། ད་དེ་རིང་ང་ཏང་འོ་ཏེ་གཞན་འབྱོར་ཡང་ནི་ཏེ་ནེ་ང་ཏང་ five ཏེ་ནེ་ outside circumstances ཡང་ནི་ཐོབ་དགོས་ཤེས་ཡང་ནི་ད་དེ་ཡག་སངས་རྒྱས་བྱོན་ཚར་ལ་ལེ། ད་ཡང་ང་ཏང་ཡི་བ་ཞུ་དགོས་མང་པོ་མ་ཅོ། ཏེ་ནེ་གཉིས་པ་བོ་ད་མ་ད་ཡི་ཚང་མའི་སང་ཡོད་ནང་མེད་ནང་ཏེ་ནེ་དམ་པའི་ཆོས་གསུང་ཅེས་པོ་ཧ་ལེ་ད། དཔེར་ན་ཁོང་ངི་ཏེ་ནེ་ད་དམ་ཆོས་པོ་ད་དེ་ཡག་སངས་རྒྱས་བྱོན་ཏེ་སྟིང་ནེ་ད་སངས་རྒྱས་སི་ཏེ་ནེ་ང་ཏང་ཁོང་ངི་ཊི་ཅིངས་ཧ་ལ་ཁོང་ངི་ཏེ་ནེ་གསུང་པོ་ཏེ་ནེ་ང་ཏང་གསུང་དགོས་ཟེར་ཀྱག་ད་ལེ། འོ་ད་ཏེ་བོ་གསུང་བ་མཛད་ཟ་ནེ་ཏེ་ནེ་སངས་རྒྱས་སི་ཆོས་སྐོར་རིམ་པ་གསུམ་ཧ་ལ་ལེ། ཐོག་ནེ་ཡ་ནི་ང་ཏང་ three sermon ནི་ཐོག་ནེ་ཏེ་གསུང་བ་མཛད་ཀྱག་པ། ད་ཏེ་བོ་མཛད་ཟ་ནེ་ཏེ་ནེ་དང་པོ་དང་པོ་ང་ཏང་ད་འི་བོ་ནང་ཉམ་པོ་ཉམ་པོ་དག་ས་ང་ཏང་གཞན་འབྱོར་རང་འབྱོར་ཧ་ལ་ལེ། ད་ང་ཏང་འི་གཞན་འབྱོར་གུན་ནང་ཉམ་པོ་ཉམ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་སྐུ་ཚེ་མཛད་རྣམ་གུན་ནི་སྐོར་རང་ཤུག་ཤུག་འི་ནང་ང་ཉམ་པོ་འདྲེས་ཏེ་ཡོང་ཅེས་ནོག། ཏེ་བོ་ཅི་ཡ་ཟེར་ན་མཁྱེན་དགོས་ཤེས་མ་ཁག་ཅན་ནོག། གལ་ཏེ་སངས་རྒྱས་བཅོམ་ལྡན་འདས་སི་སྐུ་ཚེ་མཛད་པའི་སྐོར་ལ་མ་མཁྱེན་ན་ཏེ་ནེ་ང་ཏང་མ་ད་བདེན་པའི་ནང་པ་ཞིག་ཨིན་པའི་ཆ་ནེ་མ་ནེ་ཧ་ལས་ཧ་ལས་བདེན་པའི་མ་མཁྱེན་ན་མ་ཏེ་ནེ་སྐྱོ་མོ་ནོག། ཏེ་བོའི་བཞག་སྟེ་ཉམ་པོ་ཉམ་པོ་དག་ས་ཏེ་ནེ་སངས་རྒྱས་སི་ཏེ་ནེ་དམ་པའི་ཆོས་ཞུ་བ་ཅིག་ནང་དམ་ཆོས་གསུང་ཞུ་བ་ཅིག་ནང་ཏེ་ན་ང་ཏང་ཏེ་ནེ་ཆོས་སྐོར་རིམ་པ་གསུམ་མི་སྐོར་ལའང་ཤུག་ཤུག་ཅིག་ཡོང་ཅེས་ནོག། ཅི་ཡ་ཤུག་ཅིག་ཡོང་དགོས་ཤེས་ཟེར་ན་ཉམ་པོ་ཉམ་པོ་སངས་རྒྱས་སི་སྐུ་ཚེ་མཛད་རྣམ་ང་ཏང་ཨིན་ན་དཔེར་ན་མཛད་པ་12ཙོགས་པོ། 12 deeds of Lord Shakyamuni Buddha ཧ་ལ་ལའིཕ་ཧིས་ཊི་རི་ཙོགས་པོ་ནོག། ཏེ་བོའང་ཉམ་པོ་ཡོང་ཅེས་ནོག། འོ་ད་དམ་ཆོས་གསུང་ཟེར་ཅེས་སི་དོན་དག་པོ་ཏེ་ད་རིང་ངས་ཞུ་བ་ཙོགས་ལ་ his teachings taught the precious Dharma ཧ་ཡ་ precious teachings འོ་ད་ཅི་ཨིན་ཀྱག་ཟེར་ན་དཔེར་ན་ཏེ་ནེ་སངས་རྒྱས་འཇིག་རྟེན་དུ་བྱོན་ཀྱང་ཆོས་མ་གསུངས་ན་ཕན་ཐོགས་མེད་ཀྱག་ཧ་ལེ། ཏེ་ནེ་བདེན་པ་ང་ཏང་ཅི་ཨིན་ཀྱག་ཟེར་ན་སངས་རྒྱས་འཇིག་རྟེན་ལ་ཕེབས་ཆོས་མ་གསུང་བ་བཞུགས་ན་ཏེ་ནེ་ང་ཏང་སྒྲོན་མེ་བསྐལ་པ་ཙོགས་ཤིག་འགྱུར་རེད་ཀྱག་ག་ཟེར་ན། འོ་ད་ང་ཏང་སེམས་མ་འགྱུར་བྱ་ཡོང་བཅུག་ཁན་བོ། ཏེ་ནེ་སངས་རྒྱས་བཅོམ་ལྡན་འདས་ལ་ང་ཏང་གསོལ་བ་སྨོན་ལམ་བཏབ་སྟེ་ང་ཏང་ཕྱག་ཕུལ་ཏེ་སངས་རྒྱས་ལ་ཏེ་ནེ་ང་ཏང་སངས་རྒྱས་སི་ཀ་ནེ་ང་ཏང་བྱིན་རླབས་ཡ་བླེ་སིང་ཞུས་ཏེ་ཏེ་བོ་ང་ཏང་ཕན་ན་མེད་ཀྱག། སངས་རྒྱས་ཁོ་རང་གསུང་ང་མཛད་དེ་ཡོད་ཀྱག་ཧེ། ད་དགོས་ཤེས་ཅན་པོ་ཅི་ཡོད་ཀྱག་ཟེར་ན་འོ་ཏེ་ནེ་ངས་ཏེ་ནེ་ཁྱོ་ཞ་ལམ་ཅིག་སྟན་ན་མཛད་དེ་ཡོད། ཏེ་ལམ་བོའི་ཀ་ཏེ་ནེ་འགྲུལ། ཏེ་བོ་ངས་ཏེ་ནེ་གསུང་པོ་ཨིན། ངའི་ཊི་ཅིངས་པོ་ཨིན། འོ་ཏེ་ཊི་ཅིངས་པོ་ཏེ་ནེ་བདེན་པའི་ཕན་ན་ནོག་མོལ་ཏེ་ནོག་ད་ལེ། ང་ཏང་སེམས་མི་ནང་འགྱུར་བྱ་ཡོང་ཐུབ་ཅེས་པོ། འོ་ད་བདེན་པའི་ཏེ་ནེ་ང་ཏང་མདང་དེ་རིང་ང་ཏང་ད་མ་གནས་ལུགས་ཏེ་ནེ་བདེན་པའི་ཛ་དྲག་པོ་ཞུ་ཅེས་མེད་ན། མ་ནེ་དག་ས་ང་ཏང་ཚང་མ་པེན་ཌེ་མིག་ཞུས་ཏེ་ཚང་མ་འཇིགས་རི་ནང་ཡོད་ཁན་ཅིག་གི་ཏེ་ནེ་ང་ཏང་གནས་ལུགས་ཤིག་ན་ཡོད་དེ་ནོག། འོ་ཏེ་ཡོད་ཅེས་སི་ཏེ་ནེ་སྨན་ཙོགས་པོའང་དག་ས་ང་ཏང་སྨན་པོ་ཅི་ཨིན་ཀྱག་ཟེར་ན་འོ་ད་ངའི་ཕྱོགས་ནེ་བདེན་པའི་ང་རང་ཏེ་བོ་ས་མ་རག་ཧ་ལེ། ཏེ་ནང་ནེ་སྤེ་ཤལ་ལི་ཧ་ལ་ལེ་དམིགས་བསལ་དུ་ཏེ་ནེ་ཡང་ཇེ་ནེ་རེ་ཤན་ཀ་གུན་ང་ཏང་བདེན་པའི་ད་དག་ས་པ་ར་ར་པར་ཕ་རེ་དུས་ལ་བདེན་པའི་ད་ཁོང་ནང་ཏེ་བོ་ས་མ་ནོག། འོ་ང་ད་མ་ནེ་ཡོང་ཅེས་ང་ཨི་ཟུག་ནད་དང་ཨི་ཟུག་མ་ནེ་ཡོང་ཅེས་མེད་རག། ངའི་གཟུགས་པོའི་ནང་ཁྱུད་རག། ངའི་གཟུགས་པོའི་ནང་ཤུགས་རག། པ་ཝར་རག། སྟོབས་རག། ཨེ་ནར་ཇི་རག་ཧ་ལེ། འོ་ད་ཏེ་བོ་ཏེ་ནེ་བདེན་པ་ད་ང་ཏང་དྲང་པོ་མ་ཟེར་པའི་ཏེ་ནད་ཆུང་ཅིག་གི་ཧ་ལེ། བདེན་པའི་བད་སེང་གེ་ནད་ཀྱིས་སྐུམ་ཟེར་མི་རུ་འོ་ཏེ་ཙོགས་ལ་ང་ཏང་སེང་གེ་ཙོགས་ཚོར་ར་ཀྱག་པ་ཨིན་ནའང་འོ་ཏེ་ནད་ཆུང་ཅིག་གི་བདེན་པའི་ཏེ་ནེ་ང་ཏང་ཅི་ཆ་ཏོལ་མེད་ཟེར་ནོག་ཧ་ལེ། མ་ནེ་ཁོ་རང་ཅང་བསམ་རྒྱུ་འདུག་རྒྱུ་མེད་ཁན་འོ་ཆ་ཅིག་ནང་ཏེ་ནེ་ལྡད་པའི་ཀ་ཅི་ཡོང་ཀྱག་ཟེར་ན་ཏེ་ནེ་ང་ཏང་ཕྲ་སི་ཊྲེ་ཤན་ཟེར་ཁན་བོ་ད་བདེན་པའི་ཨ་སི་ལེ། ཧ་ལེ་ད་བདེན་པ་ང་ཡུལ་ཅི་སོང་སྟེ་ནོག། འོ་ཏེ་ཡོང་ཕྲ་སི་ཊྲེ་ཤན་ཆ་ཅེས་སི་དགོས་པ་རྒྱུ་མཚན་བོ་ཅི་ཨིན་ཀྱག་ཟེར་ན་འོ་ད་ངས་བདེན་པའི་ཏེ་ནེ་ནང་པའི་ཆོས་སི་ཐོག་ནེ་སངས་རྒྱས་བཅོམ་ལྡན་འདས་སི་གསུང་ངི་ཐོག་ནེ་འོ་ད་སངས་རྒྱས་བཅོམ་ལྡན་འདས་སི་གསུང་བོ་ཇི་མ་ཇི་བཞིན་ཧ་མ་གོ་ཁན་བོའི་བཞག་སྟེ། འོ་ལེ་ཏེ་ན་སངས་རྒྱས་སི་ཆོས་སྐོར་རེ་ན་དང་པོ་འདི་ནི་སྡུག་བསྔལ་འཕགས་པའི་བདེན་པའོ་མོལ་ཏེ་སངས་རྒྱས་སི་གསུང་ཚར་ར་མཛད་དེ་ཡོད་ཀྱག་ཧ་ལེ། ཅི་ཟེར་ན། This universe is full of suffering. ཧ་ལ་ལེ། Birth is suffering, death is suffering. ཏེ་ནེ་ disease is suffering. ཧ་ལ་ད་ཏེ་ཙོགས་པོ་སྒྲོབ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 ་ངས་གསུམ་ཞུས་ཏེ་ཧ་ལ་ལེ། ང་ཏང་སྐྱེ་བའོ་སཕ་རིང་ཨིན་ནོག། ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ཤི་བ་སཕ་རིང་ཨིན་ནོག། Old age is suffering. རྒ་བ་སཕ་རིང་ཨིན་ནོག། སྡུག་བསྔལ་ཨིན་ནོག། སྐྱོ་ཚ་ལེ། ད་ཏེ་ཙོགས་ལ་ཏེ་ནེ་སྡུག་བསྔལ་ལ་མ་ནེ་ང་ཏང་ཀ་ཡིན་ཙོགས་ཏེ་བོའི་རྣམ་པ་ཙོགས་མ་མང་པོ་ཡོད་ཀྱག། སྐྱོད་པ་སང་ངས་ཞུ་ཅེས་སི་དོན་དག་པོ་འོ་ཏེ་སངས་རྒྱས་བཅོམ་ལྡན་འདས་སི་གསུང་པོ་ཧ་མི་གོ་ཤེས་ཤེས་བཞག་སྟེ་ཏེ་ནེ་ང་ཏང་སེམས་མི་ནང་ང་ཏེ་ནེ་ང་ཏང་པད་ད་མི་བདེ་བ་མང་པོ་ཡོང་ཀྱག། འོ་ཏེ་སེམས་མི་མི་བདེ་བ་བོའི་བཞག་སྟེ་འོ་ཏེ་ནེ་བདེན་པ་ད་ད་རེས་སེ་ང་ཏང་ནད་ཚང་མ་ཟོན་ཐུབ་པ་མེད་ཀྱག་ལེ། བདེན་པའི་ཟོན་ཐུབ་པ་མེད་ཀྱག། འོ་ཏེ་ནད་ཀུན་ཟོན་མ་ཐུབ་པ་ཅིག་ན་ཏེ་ནེ་ང་ཏང་སེམས་མ་པད་དཀའ་ངལ་བར་དོ་ཡོང་། ཏེ་ནེ་སེམས་པའི་བཞག་སྟེ་ཏེ་ནེ་ང་ཏང་གཟུགས་པོ་བ་དཀའ་ངལ་བར་དོ་ཡོང་ཀྱག། ཧ་ལེ། ང་ཏི་བསམ་ཏིག་འདུག་པ། སེམས་པོ་མེད་དེ་གཟུགས་པོ་ཁོ་རང་འབྱུང་སྟེ་ནོག། བདེན་པའི་གཟུགས་པོ་འབྱུང་ཅེས་ཏེ་ནེ་མ་དཀགས་པོ་ནོག་ཧ་ལ་ལེ། སེམས་མ་ང་ཏང་དཀའ་ངལ་མ་མཐོང་ང་། ཏེ་སེམས་མའི་ནང་ང་ཏེ་ཚོར་བ་ཙོགས་པོ་མ་ལེབ་པ་ཏེ་ནེ་གཟུགས་པོ་དཀའ་ངལ་མཐོང་ཅེས་པོ་ད་བདེན་པའི་སྲིད་ཅེས་མེད་ནོག། ཏེ་བོ་སྐྱོད་པ་སང་སེམས་མ་དཀའ་ངལ་ཡོད་ཁན་པའི་བཞག་སྟེ་འོ་ད་ཏེ་ནེ་གཟུགས་པོ་དཀའ་ངལ་འབྱུང་ང་ནོག། འོ་ཏེ་གཟུགས་པོ་དཀའ་ངལ་འབྱུང་ཅེས་པོ་ཁོ་རང་ཅི་ཨིན་ཀྱག་ཟེར་ན། སངས་རྒྱས་བྱོན་དང་དམ་ཆོས་གསུང་ཞུ་ཁན་འོ་ཏེ་སངས་རྒྱས་བཅོམ་ལྡན་འདས་སི་དམ་ཆོས་སི་ཀ་ཏེ་ནེ་ང་ཏང་ལག་ལེན་མི་མཛད་ཅེས་པའི་བཞག་སྟེ། ཏེ་བོ་ལག་ལེན་ཀ་ཟུག་ག་མཛད་དིན་ཟེར་ན་ཏེ་བོ་ལག་ལེན་མཛད་ཅེས་སི་ཚིར་ཀ་ཡོད་ཀྱག་ཧ་ལ་ལེ། ཏེ་བོའི་ཀ་ངེ་ཅི་ཐུགས་སྣང་སལ་དགོས་ས་ནོག། འོ་ཏེ་ཐུགས་སྣང་སལ་དགོས་ཤེས་སི་ཀ་མ་ཁག་ཅན་ཨིན་ནོག། ད་དག་ས་ཨི་ཙམ་ཅིག་ཨིན་ཡང་ཅི་ཟེར་ན་དུས་ཚོད་མི་རུག། ཏེ་ནེ་ཨི་ཀ་ནེ་ང་ཏང་ད་རུང་མང་པོ་འཕྲོ་ཐུག་སྟེ་དག་ས་ང་ཏང་སངས་རྒྱས་སི་ཏེ་ནེ་དམ་ཆོས་གསུང་ཁན་བོ་ཧ་ལ་ལེ། ཁོ་ནི་ཊི་ཅིངས་པོ་ཀ་ཟུག་ཞིག་ཨིན་ནོག། ཅི་གསུང་དགོས་ཀྱག་ཏེ་སྐོར་པོ་ཡང་ང་ཏང་སྟིང་མའི་ནང་ཡང་ང་ཏང་འཕྲོ་ཐུག་སྟེ་ཡང་ང་ཏང་ཞུ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ཡང་འཇུ་ལེ། ཐུགས་རྗེ་ཆེ།